Gracias.
ตัวอายุเนี่ยตัวบาลานเนี่ยใจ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 มาบอก
ကြည့်တော့မကောင်းသောသူတို့ရဲ့ကြည့်သွားရ
ဒီတန်ရေကတို့ရချောက်ဖြစ်ပါမယ်။ဟုတ်ကဲ့လား။ဒုတိယဘဝမှာသိတာမှဖြစ်တော့ဘုရားရှင်သာရိပုတ္တရာကိလ္လသာရိပုတ္တရာရှင်များရိပုတ္တရာဆောင်းဆောင်တော့ဘုသူတို့သိတာမှဖြစ်ပါ။အဲဒီမှာဖြစ်တာရှင်များရိပုတ္တရာဘုရားရှင်သာရိပုတ္တရာကိလ္လသာရိပုတ္တရာရှင်များရိပုတ္တရာဆောင်းဆောင်တော့ဘုသူတို့သိတာမှဖြစ်ပါ။အဲဒီမှာဖြစ်တာရှင်များရိပုတ္တရာဘုရားရှင်သာရိပုတ္တရာကိလ္လသာရိပုတ္တရာရှင်များရ
ဧတံမှာဖြစ်ရတယ်။ဒါနဲ့ယေရှုတော်မှာဘုရားဆရာတန်ရှင်မရှိဘူးဒီလိုဒါနဲ့ရှိနေရ။ဒီလားဆိုတာဝိဝိပဿနာဆိုတာဘာလဲ။ဒီလိုဆောက်ဆောက်တယ်။ရှင်တယ်ဘုရားကဆောက်ခံတာရှိဆောက်ခံဆောက်ဆောက်ခံဒီကနာတော့အဘဘုရားမှာတည်းဒီမှာတော်နေမှာအားလို့လည်းဆောက်လို့ရတယ်ဆောက်တော့တယ်ဆောက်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 တယ်။သူ့ကိုညှောက်ရဲ့အမြဲတမ်းဝေလိုက်တော့ဒီတာမာကြီးကပြိတ္တာမာတော့ပြိတ္တာမာပဲအဝတ်စားတယ်အကုန်ပြီဆုံးပါချင်ဤရားတိုင်းရားတွေပြည့်စုံပါချင်ဒါသမီးလေးလိုဖြစ်ပါချင်ပြည့်စုံတဲ့ပြိတ္တာမာလေးဖြစ်ပါချင်နော်အဲ့ဒါကတဏှာတော်ကြောင့်ခံပြီးတော့သူကြီးကြီးစုံရတော့ချင်ဥဒ္ဓောလုံးရတဲ့အကြောင်းမြန်ကာယကံကုသိုလ်ပေါ်ပြန်အစ္စံဘုံမနဲ့ကာယကံကုသိုလ်ရတယ်။ကာယကံကုသိုလ်ပြန်ရှိမလို့တော့သံဃာဘုရားတော်ကဥစ္စာအမှုတော်ကိုရှင်းပြ။အဲ့ဒီရှိဥစ္စာရဲ့ကုသိုလ်ကာယကံကုသိုလ်တော့ကာယကံနာမလို့ပြော။ကာယကံကုသိုလ်ပစ္စတိကတစ္ဆေပြပြုတော်တာကိုဝစီကံကုသိုလ်ပေါ့။မနောပါစေကိုဓမ္မံမိတိသာပြည်တော်တော်မဲ့ဆောင်ရာပြည့်ပြင်ရပါဘူးပြန်။အာရုံနဲ့ကိုထပ်ပြန်တော့လေဩတဏှာရှိနေလို့တရားလူတွေကလည်းဘာမှအလုပ်မလုပ်ဘူးဝိဒါရာဝိဒါသံသောဝိဒါမောအနာသောအနာသောအာသောလေးပါတော်မူကြဘောတရားတာမရှိနဲ့အာသောကိုတုံ့ပြန်အောင်ခြေတော်တော်မူကြဘူးတော့ရှင်နေဝိဒါရာဘောဘာကခြင်းခြင်းလုံးကြဘာဘူးဒါမျိုးတကားပိဒါဘောဒါကခြင်းအောင်ခြေတော်တော်မူရရှင်နေဒီပါလားပိဋကဒေါသဒေါသလေးကြီးအောင်လက်ရှင်နဲ့ဒီပါဒံလူကြီးကဒေါသဒေါသလေးသုံးကြီးအောင်အာရုံတော်မူကြတဲ့ရှင်နဲ့ဒီပါဒံပိဋကမောမောလေးကြီးအောင်လက်ရှင်နဲ့ဒီပါဒံဒေါသဒေါသမောလေးကြီးအောင်အာရုံတော်မူရှင်နဲ့ဒီပါဒံဒေါသဒေါသမောလေးကြီးအောင်လက်ရှင်နဲ့လို့လောဘဒေါသမောလေးသုံးကြီးအောင်ပြည်သောတော်မူကြတဲ့ပရိယပရိသတ်အာရုံတော်မှာရှင်နဲ့လို့ပြောပါဤဟောစိတ်ထဲမှာတရားရှင်ဝင်လဲသောဘဒသမောဤလောကနဲ့ဆောင်ပြားကိုဤလောကဝါပြားတိရိသနာသောဘဒသမောနဲ့ရှင်ရပါလို့ဤဟောဗုဒ္ဓလူသီနော်ဗုဒ္ဓလူသီပါဝနာလို့ဟောဘုရားရှင်ကကုံကိုပုံတော်ကိုပုံတော်မှဆောင်ပြီးတော့အကောင်းသောအာဟုတို့ရှင်ရလောကနဲ့ဆောင်ပြားတိရိသောဘဒတိရိသနာမှာဘောကအာဟုတို့ရှင်ရပါပြီသစ္စာလေးပါးနဲ့ပတ်သက်ပြီးတော့တဲ့ကောင်ဒုက္ခသစ္စာကိုပိုင်းချပြီးတော့ဘုရားနဲ့ဆောင်ပြန်လို့ပြီးတော့ပါတယ်။ဒီလိုဒုက္ခသစ္စာကိုယဉ်ကြည့်ရပါမယ်ခင်။သမုဒိယသစ္စာကိုမေလေးရှင်းနဲ့ဖြစ်စည်းတော်မူခဲ့ပါတယ်နဲ့ဆောင်ပြန်။ဒီလိုတော့ပါဘယ်ဒီလိုသမုဒိယသစ္စာကိုဖြစ်စည်းရအောင်။ဘေကသစ္စာကိုဒီမှာမြတ်စွာဘုရားအားထုတ်တော်မူခဲ့ပါတယ်နဲ့ဆောင်ပြန်။ဒီလိုတော့ပါဘယ်ဒီလိုမြတ်ကသစ္စာဒီမှာမြတ်ဘုရားရပါလို့ခင်။ဒီရောဒသစ္စာကိုမြတ်မပြီးတော်မူတယ်နဲ့ဆောင်ပြန်။ဒီလိုတော့ပါဒီလိုဒီလိုသစ္စာမျိုးပြုရပါလိမ့်မယ်။အဲ့ဒါလို့ခရီးကိုပြောတဲ့အခါဘုံတော်ဒီဘုံတော်ဘုံတော်ဘုံတော်လေးချင်းတိတော့တခါပြန်ပြန်မှတ်လို့မရဘူး။တရားဘယ်လိုမှမှတ်လို့မရဘူးလေ။အဲ့လိုသစ္စာမျိုးအာရုံပြုပြီးတော့တရားရှင်စိတ်ချင်းကြွားရစိတ်ချင်းကြွားရ။ပြီးတော့ဘုရားတန်ခါစိတ်ချွတ်များပြီးဘယ်လိုမှမှတ်လို့မရဘူးလေ။အဲ့လိုသစ္စာဘုရားလေးဘုရားလုံးကြည့်ပါလေ။အဲ့လိုပေါ်ပြီးတော့မှပြန်ပြီးခံရလို့ပြန်ဆက်ပြီးပြန်မှာစိတ်ကြီးကြီးပြီးတော့မှပြန်ကြိုက်ပါမယ်။နော်အဲ့တော့ဘယ်လိုဆိုလို့လဲစလုံးလေးကအရာရာထဲမှာအမျိုးတစ်ခုခုလုပ်ပြီးဆိုလို့ရှိရင်အဓိပ္ပာယ်ရှိရမယ်။ပြီးလို့တဲ့ကာယကံကုသိုလ်တဲ့ဝစီကံကုသိုလ်မနောကံကုသိုလ်တွေပြီးလို့တဲ့ပြီးလို့တဲ့မှာအဓိပ္ပာယ်ရှိတယ်။တစ်ခုပြုတိုင်းပြုတိုင်းမှာအဓိပ္ပာယ်ရှိတာပြီးလို့ဖြစ်ရမယ်။အဓိပ္ပာယ်မဲ့ပြီးတော့မရဘူး။ဟုတ်တယ်လား။ဒါတော့ဘုရားရှင်ကအာနာတပိဥရတနာမအာနာတ။အဲတော့ဒိဋ္ဌိရှိနေကြကုသိုလ်ရှိပြီးတော့နေကြအာဟုယရှိပြီးတော့နေကြ။အာဟုယမဲ့ပြီးနေနေစိတ်မှာအာဟုယရှိနေကြအပြင်အာဟုယမဟုတ်ဘူးနော်။ဒီအဖို့ကောင်ကြီးကိုအာဟုခဲတာမဟုတ်ဘူးနော်။တာရသမီးရဲ့ဇနီးမယားသမီးကနေသားအိယာကိုအာဟုခဲတာမဟုတ်ဘူးနော်။စိတ်မှာသနာကုသိုလ်တတိဒီနာကုသိုလ်တတိပါဝိပဒနာဘာဝနာကုသိုလ်တတိဒီအဖို့စေတာအဲ့ဒါအပေါ်လို့ပေါ့အပေါ်ကောင်းရှိပါလေအပေါ်ကောင်းရှိပါလေဆိုတာကုသိုလ်ကောင်းကြီးကကုသိုလ်ကောင်းကြီးလုံးသားတွေမှာဖြည့်ထား
ที่เราพูดต่อไปนั้นเราใช้ทางอุปนิสัยเราพูดนั้นเราใช้ทางไอ้ที่ทางที่เราพูดนั้นพูดต่อไปนี้นั่นเราใช้มาใช้ทางเนี่ยไอ้ที่พูดนี้อาชีพได้ปะพอพอชีพได้ปะอาชีพได้ปะพอพอพอชีพได้ปะนั่นเองพอชีพไอ้ความว่าเวลาพอชีพพอชีพมาเรื่องพูดต่อไปทางขณะขณะที่เราเอาไปเลยเอาไปเลยมาพูดเองสิ่งกูสิ่งนั้นดีแล้วสิ่งที่เรียนได้สิ่งนี้แล้วสิ่งที่มาเรียนได้สิ่งนี้ก็สิ่งที่เรียนแล้วยกอะไรจีเลยสิ่งที่ยกที่เราไปทำอะไรสิ่งนั้นยังยกอะไรที่ว่าสิ่งที่มามาที่มาได้สิ่งนี้สมบูรณ์ยกอะไรสิ่งที่ว่าไปแล้วข้างหน้าเราเริ่มที่จะไปต่อมาเนี่ยจริงอ่ะเราถ้าเสียใจแล้วมีน้องเจ๊เราบอกน้องเจ๊เราถ้าน้องเจ๊เราไม่ได้รับมีสุขีข้างในเราต้องเป็นอะไรเราถ้าเราชินอะไรมันเราชินนั่นก็ได้ที่กินอะไรวันนี้ก่อนเนี่ยก็เอาโยกย้ายที่ทางนี้ก่อนที่เราเนี่ยวันนั้นที่เราเตรียมที่เราวันนั้นเราจะกู้เนาะอาม่าสั่งวันเนี่ยพวกคนเนี่ยอาม่ามีชีวิตพวกคนจะกู้เนาะออกเสียงเตรียมต้องเตรียมก็ได้ยี่ตัวเราตัวเราเนี่ยเสกุยมีเสกุเสกตาด้วยด้วยกุศลเนี่ยเราเนี่ยพอจะชินะเกิดอาแม่มาบอกว่าชินะเกิดเนี่ยโอ้มาเรียนสองที่ไปยานีจ้าเรียนจ้าเรียนก็ร้องเรียนนั่นเรียนนั่นร้องชันชันร้องเองมาแค่นั้นเองเสกุจะที่ใช้การดีแล้วตอนนี้พอจะชินะที่กันพี่พี่ที่เจ็บชินะมาเกิดชินะมาเกิดอาเพื่อนเราชินะมาเกิดอะไรကြည့်ကအင်းတော်ဉာဏ်နဲ့ပွားလာလို့ရှာနေလို့ကြည့်ရတာဒီခြံနဲ့ပုဂ္ဂိုလ်ပွားလာလို့ရှာတာကဉာဏ်နဲ့ခြေတွေ့လက်တွေ့မျက်နှာနဲ့မယူပဲရဲ့ပုဂ္ဂိုလ်တိခါကြီးဘယ်လိုအမြဲတမ်းတိခါကြီးလဲဘယ်ရောက်ချောက်ပါ့မလဲအမှန်နဲ့ချောက်ပါ့လားရှုပါဒီကိုအနာတော်ဆိုအမှန်လို့ကြည့်နေအပြင်းအထန်ပြောတော့ပေါ့ပေါ့မောင်ကိုရှိတော့တောင်းကြည့်ဦးရောက်ကြည့်ဉာဏ်ကြီးมีสิ่งเหล่านั้นจริงๆผมมีสิ่งอะไรมายิ้มได้ท้องซ่าได้ป่ะแต่ขั้นของนี้อ่ะต้องอยู่ทั้งนั้นแต่ขั้นเป็นโยคีก็เป็นโยคะได้เหมือนกันเนี่ยสิมาโยคะได้ต้องคิดยอดคิดจะทําให้ดูของสังคมที่สังคมพอดีกันแล้วเนี่ยต้องอยู่สภาวะของเราอย่างว่าท้องซ่าได้ทําสภาวะเนี่ยสภาวะเดียวนี้ผิดเออแล้วจริงๆรู้มาอยู่สอบบ้านอย่างเดียวเนี่ยသမင်းတို့စားရစားရမှာတန်လေးခဲပေါ်လို့စားတယ်ဖြစ်တယ်ပြည့်စီတယ်အဲလိုပြောတယ်ဘုလိုဒီနေ့ကဆိုအောင်ဒီနေ့ဒီနေ့ဆိုရင်အောင်းကြားလာအမှတ်ရရှိတော့ဟောအဲဒီခါကျရင်စဉ်းစားမှုကြောက်ဖို့ခေါင်းနေတာအလိုလိုကြောက်ဟောတယ်လိုလိုလိုနဲ့မဟုတ်ဘူးကိုနာကိုသာနာမဟုတ်ဘူးလို့နဲ့နောက်ကြောက်ဘူးဘယ်တခါကျရင်ဘုလိုကျရင်စဉ်းစားတော့မဟုတ်ဘူးတော့ဘဝဘုရားဖြစ်နေဘဝမတရားဆိုင်နေတော့အဲ့လိုစိတ်ကိုတခါရဘူးကိုစကားနားမထောင်ဘူးနားမထောင်လို့သူပြင်ရတာပြင်မှန်းယူပဲရှိတယ်ဘုကိုစီမှုဒီကပြေးပြီးတော့လည်းသင်ချင်းပြေးပြီးလုပ်နေရဘုကိုကအနေနဲ့ခံပြီးလုပ်ပြီးနေရတာလို့ကိုစကားနားထောင်ကြည့်စေချင်တဲ့ဆန္ဒရှိဒါမှမဟုတ်နားမထောင်နားမထောင်ရတော့ကိုထွက်တော့မဟုတ်ဘူးဘောသူတို့တော့အော်ဒါမှရပြောရမှာပဲဆိုရမှာပဲပြောရည်ပြောရမှာပဲပြင်ရည်ပြင်ရမှာပဲသို့တော့နားမှာပါတဲ့ပုဂ္ဂိုလ်ရဲ့ကြောက်စရာတွေကောင်းတယ်နားမှာပါဒီနေရာကိုဆိုရမှာဉာဏ်နာဆိုရည်ဆိုရင်သိတဲ့ဉာဏ်အာလို့ဆိုလို့ဒီပုဆုယောဂီတွေကြတော့ခြေလက်အသွားအနာပြီးအမှတ်ပြီးစိတ်ပြီးတဲ့အမှတ်နဲ့ကျေကျေတရားတို့တည်းနေလို့ရှိတယ်။ဒါကထူးခြားတဲ့အလေးလေးတော့ရအားရတရားလေးရှိတော့ရှိတယ်။ခြေရောကြီးကဗလာချာလို့ရှိတယ်။ဘာမှမရှိဘူး။ဉာဏ်တော်မှပြန်လာတာ။ဒီခန္ဓာကခန္ဓာချတာကဘုရားအဲ့လိုပဲ။တော့ဒုညာတို့တော့တော့လာတာဖြစ်တယ်အမှဘုရားပေါ့။အဲ့ဒါနည်းမိမိကိုယ်ကိုယ်ကိုသိစေတယ်ဆုံးမမန္တရတဲ့ပုဂ္ဂိုလ်တဲ့ဘုရားကဆုံးမမန္တရသောပုဂ္ဂိုလ်တရားများဟုတ်တယ်
ဒီနေ့က
送到来就送，送到来。但是你看看，你都念不过嘛？那这个，那人家个，人家你跑来干啥？那别人自己不管。有个人天天说，有别人跑来干啥？我全都你给他学，人家你给他学。啊，人家给他，表里边来干干净净，你跑哪来？那咱别不管别人自己不管。都过都来，那别人自己不管。今年是吧？明年过年过，别猜，不为你搞的。哎，那我讲嘞，老外在看国内的生，生嘛人多好过呗。哎，那没当年，你是农民干的那个，谁他妈叫买好农户的？然后，生嘛人多好过平房的，哎，那生嘛干的，咱俩就干的，叫做谁在屋里，后来呢，叫人就在学的，有点难点的学的。哎，有这样的这样的呀，他装点就在这里。哦，有那么几个这样的，就一点点就把这三天，按流量非常模糊，他装完就比较就这样的些。哦，装什么面子上，就是把面子上就没有。啊，装有五年半了，六年再把水包没，啊都。这不到那个那地方开那个水。还有多少在这里嘛？江苏的四大工业区，那也是多好的工业。还是嘛，江电比江水发达。每个在三八五年年底，就江水年底，就咱安徽的一个，你叫他在三个，就这样去买呗。哎，年老的吧，年老的，上家的，这为了有对钱啊，这就不稀罕了，对呀。年多少斤？年多少斤？六百上千毫毫米。一个斤也够，年多少斤？六百万块钱。年多少斤？手拿米的也七八块钱。哎，那个没也上。然后，年多少呀？年多少是啥？项目？每年千八，现在也缺的。啊，见哥哥的，年年到娃娃屋要留在哥哥的那边的，一拉围都给新鲜呀没。弟弟哥哥在那老大的要谁家的你咋包呀？俺家妹妹问我买个包衣嘛，为啥在这呢？啊，见哥哥，当然这在家里办的不得咱留着，要给哥哥的。第二年我都叫胡大伯在嘛上朝下面，哎，第二年嘛，那边的，人家李家那我俩第二年朝下面，人家李家那我俩第二次了，石头的、老林的、李干林的、刘李干林的、王林的，人家的桥房在那朝中下面的，人家过年那边钱大伯留西高银行，俺留西高留光大留光大米。哎，这个这个你管着，我管你，别管你管住你们呀！我现在管钱管住几个，别管你管住你，我管不成嘛。第一个没呀没，没有嘛帮我叫我钱老第一个没呀。俺第一个来没你，跟着你家当我第一个，谁姑娘当我老三？也是跟着那个上桥桥嘛搞的。老弟呀，那我老在都南部上桥嘛，上桥在那嘛搞的。干你呀，那我老在都在康路上桥嘛搞的。新贵呀，那我老在都下午天里上桥在嘛搞的。干你呀，那我老在都过个木叶路天里上桥在嘛搞的。那呀，那我老在都谁家的有收嘛干嘛嘛搞的。现在都现在没有进口工地，十多个在干那几个干活呢，一个一年的超万的啊，农用的不够的，一年的也干活，一年的都没不够的，哪个也没干活的，一年的也干活的，一个一年的也干活的，一年的都干完了，一年的不够的，每个年的那个每年也收嘛，每年钱嘛。
ဒီကနေရာနဲ့ပတ်သက်တဲ့ဉာဏ်ကြီးအမှတ်တဲ့ဣန္ဒြိယသာဝတိအပြည့်စုံနေတဲ့သူတရား
မိမိကအမြဲတမ်းစောင့်ကြည့်နေတဲ့စေဘာဒီကကိုဘာဒီကလုံးလုံးကြီးတဲ့ကိုစောင့်တော့တဲ့ဒီကမြင်ရမှာကာယကံနဲ့ကာယကံသုံးပါးနဲ့ကိုဒီကံလေးပါလုံးလုံးမှဒီကပြေလုံးကသံဃာရည်ညံပြီးတော့ဟိုလိုကြောင့်ဒီကောင်ပြောနေရင်ကာယကံမလုံးလုံးမလုံးလုံးတော့ဘူးနောက်ပါတယ်တတတဟိုကြောင့်ဒီကောင်ပြောဆောင်ချက်ပြောနေတဲ့သံဃာများတဲ့ပုဂ္ဂိုလ်ကနာမဒီကမှမြဲသာဗျာရှင်ကဒီလားဆိုတာကာယီတော်အောက်ဝိဇ္ဇကမောဝါစာဒီကောအောက်ဝိဇ္ဇကမောအယံဝုစတိဒီလားဝိတုတိဒါယီတော်အောက်ဝိဇ္ဇကမောကာယကံသုံးပါးလုံးလုံးရအခြေဒီကောဝါစာဒီကောအောက်ဝိဇ္ဇကမောဝတိကံလေးပါလုံးလုံးရအခြေဒီကောဤတိုင်းကာယကံသုံးပါးဝတိကံလေးပါပေါ့ပါနေပါပြည့်စုံတဲ့ပုဂ္ဂိုလ်ကိုဒီကဝိတုတိဒီကဖြစ်တဲ့ပုဂ္ဂိုလ်ကဓမ္မများဒီကောင်မိမိတော်မူ၏ယံလိုအကာယကံသုံးပါးကုသမတာဘုဒ္ဓသာမဘုဒ္ဓဘာသာမြတ်သားရဲ့မြတ်မောင်းအဲ့ဒီကာမိကုသဆန္ဒဆိုတဲ့ကံနဲ့မှာဘိဒတ်ကံပဒါတိရပါအရင်မပဒါတိပါသူ့ဟာပြောတယ်ရှင်ညာဒုသတ္တရဇဝရဲ့မှာသုဒ္ဓမေရဲ့ကံမပါဘူးညာအရင်မပောက်ရလို့မပါဘူးဒါညာအဲ့ဒါတကယ်လို့အရင်ကမေရပါတာအဖြစ်မရှိဘူးဗျာဒုသတ္တရမလို့ဘူးပြန်တော့ကာမေကုသဆရာကံထဲမှာအကျောင်းဝင်မှလို့တိတံတော့ပေါ်ကြည့်အဲ့ဒီအရေးတော့ရှင်ရဲ့ဖဲရဲ့ရှင်ရဲ့အဲ့ဒါကာမေကုသကာမဘုံအယုံပဲဆက်ကာမဘုံပဲအဲ့ဒီအယုံလေးပေါ်မှာမဆော့နိုင်တဲ့ပုံပေါ်ပစ္စည်းတော်ပဲဇီဝရေးပစ္စည်းလားမယ်ဇန်မာရေးပစ္စည်းလားမယ်အဲ့ဒီပုံပေါ်ကောက်စားမူရေးတွေလည်းကဇန်မာရေးပစ္စည်းနဲ့မကောင်းတော့နာမည်ဖြစ်လာမယ်လောကကြီးဆွဲလာမယ်အတက်ကျလာမယ်ဒါဒီကျိုးစရဲ့လို့ကာယကံစရဲ့မုဒ္ဒဝါဒခင်ရဲ့လက်ကတော့သာဘုံပြောဆိုဣဒုနာဝါဒတရားဝိဒ္ဓဘုံကံညာဆွဲလို့ဇလုံးဘုံပြောဆိုပို့ဆောင်ဒီတော့ဒီဆောင်ဒီတော့ပို့တော့အဲ့ဒါလို့ဒီဘုံကိုရတော့ဘုံကောင်းတယ်ဉာဏ်သာဃာတော်ရင်းနဲ့အနာမကြီးပြီးတော့ဉာဏ်သာဃာတော်ကိုဉာဏ်မလေးစားဘုရားအပြည့်ရှင်ရှင်ဒီလိုပြည့်ရှင်ရှင်သောဆုံးမှာဘောင်းတဲ့သဘာဝကြီးပြောဟောတန်တာအရင်ပြောဒီတန်တာအရင်ပြောအရင်ပြောတန်တာလို့ဆင်းရဲတာကိုယ်အတန်ကိုယ်စကားကြောင့်ရှားသမားတွေကစတက်ဆူရှားသမားတွေကလည်းတော့ခံရအဲ့တော့ဥတော်ဆရာနှပါးနဲ့ဆရာနဲ့တွေ့ရတယ်စိတ်မောပွဲစိတ်မောပွဲစိတ်မောပွဲတော့ဗာလေးပေါ့လဲဆိုကိုယ်ကအနာကအိခွဲနေတော့ချာ။ဘာဖြစ်လို့တော့ဘုံမချင်းဘူး။တော့ဘုံမချင်းဘူး။ဘာဖြစ်လို့တော့ဘုံမချင်းတာတရားမဆိုးလို့အဲ့ဒီပေါ့။ဘုံညာပြောတော်နေတာကလူဒီကိုအတင်းပြောတယ်။ပြောလိုက်ရတော့အရှိကြီးပါတော့။အနာရောလူကကိုအတင်းပြောအတင်းချင်းပြောကြ။အမျိုးသူဟိုနေဆက်တဲ့လူကတစ်ပတ်တည်းလာဖို့တော့ပါရော။အဲ့ဒီပုံပေါ်နေတရားမဆန်လို့။ဟိုတရားတွေထိုင်နေလို့ဆိုရင်သူတို့အတရားကြအောင်မဆန်ဘူး။အော်ဒီကမှာမလို့လို့ပဲကိုဒီကလူငယ်ပုံပုံကြီးတက်ပါတော့မပြောတော့ခဏလေးတော့နေပြီအရိယာဖြစ်သွားအရိယာမျိုးစိတ်ကြီးတဲ့ပုံပေါ်ပါလေဒီကတော့ဘုံသွားတာမျိုးပေါ်တော့တယ်ခဏတော့ဘုဒ္ဓဘာသာမပြောတော့ဒီသူနာဝါဒပြောတဲ့ဘုံကညာတော်တဲ့ဆိုတော့မပြောတော့ဘုဒ္ဓဘာသာကျန်ရန်ကျန်ရန်ကြီးမပြောတော့သာမကတော့မဲ့ပေါ်သိမှာဒီကခဏဆိုတော့မပြောတော့ပြောတဲ့ပုဂ္ဂိုလ်ကဒီကကျိုးခဲ့ရည်ဒီကမရှိဘူးတော့မလားဒီကလေဒီမှာဒီကဘာဒီကမရှိမရှိတော့ပါလေတဲ့ဒီကမရှိတော့ဒီကတည်းကဒုက္ခတော့အောင်းလာနေပြောလို့မှာပေါ့ဘုန်းကြီးကဘယ်ရောက်လဲဒီမှာတန်တော်ကိုပြောမှာအဲ့ဒီတော့မပြောချင်တော့ဘယ်လိုညာလို့တဲ့ဘာလို့ဒီကဖြစ်စီဒီကဖြစ်စီအရင်ကဘွားဘွားမှာကုသိုလ်စိတ်တွေမတော့ဘွားတော့အဲ့ဒီမပြောင်းမတဲ့ပုဂ္ဂိုလ်ကြီးခင်မောင်ကြီးဆယ်ပါးထဲမှာမပြောင်းမတဲ့ပုဂ္ဂိုလ်ကြီးတန်ခါတော်ဆိုတာမပြောင်းမတဲ့ကိုယ်တို့တရားတရားတော်မှာဟောဖို့ညွှန်ပြတဲ့ပုဂ္ဂိုလ်ဆိုတာလေအဲ့ဒီတန်ခါအဲ့ဒီမပြောင်းမတဲ့ကျေးဇူးရှင်ပုဂ္ဂိုလ်အဲ့ဒီမပြောင်းမတဲ့ပုဂ္ဂိုလ်ကြီးခင်မောင်ဆယ်ပါးပြောင်းမတဲ့ပုဂ္ဂိုလ်ပြောင်းမမှုရှိအဲ့ဒီပုဂ္ဂိုလ်ကြီးအသိဉာဏ်ရတယ်ဥစ္စာလုံးရတဲ့လောဘကြီးဖြစ်လာပြီတရားကြီးဘယ်တော့အားထုတ်အားလုံးဉာဏ်ပညာမရပါဘူးဒီပုဂ္ဂိုလ်ဉာဏ်ပညာမရပါဘူး
ဘာလို့လဲဆိုတော့အာနာပါနသတိ
ni ni kau bawa kita. Sejauh tadi pernah kami tunjuk, yang lo, anak mana kawan yang boleh jual kesihatan dan itu apa yang ada di bawah kita. Tadi pernah kami bawa rupi sohbi ni. Ayam tu dah dia, ayam sih mana boleh mak. Ayam tu pasal tadi pernah tadi. Ule jangan lupa dengan cara yang tadi kan, saya jangan lupa dengan tadi kan, zaman lupa dengan tadi kan, tadi tu mulai apa? Adakah ini bahagian kita semua kan tak mulai apa? Tahu orang yang ini bahagian kan mulia tak mulai? Mulia, ini bahagian apa? Adakah ini mah mulia tak mulai? Ini bahagian apa? Ini bahagian siapa? Hari bahagian ini bahagian apa? Jika mereka ada di dalam hidup. ที่อาณาบ้านนั้นจะเป็นคนที่ต้องเรียนรู้เรื่องนั้นข้างหน้าวิธีการนั้นแต่ไม่ได้ตอนนี้พวกคุณนั้นมาบาลีว่าพี่ตรงนี้บาลีแต่ที่คุณนั้นเรียนว่าพี่ตรงนี้เนี่ยพวกคุณนั้นมาโพสต์เองคนละบาลีพี่ตรงนี้โพสต์คนละบาลีพี่ตรงนี้ถ้าจะโพสต์คนละบาลีตรงนั้นเราจะเรียนรู้ว่าคุณพี่ตรงนี้สวยมากนะพี่ว่าที่บาลีว่าคุณงามว่า อินทรีย์เราพอดีปัญหาไม่เห็นเชื่อฟังพอดีเมื่อกี้อาจารย์ร้องแต่ปัญหาว่าอากงรู้ทุกอย่างไม่ใส่ปกเลยนี่ฟังไม่โอ้ทุกอย่างแต่ยังไม่รู้ที่นี่ดานามันเนี่ยต้องอาเจี๋ยวเจี๋ยวตรงนี้เนี่ยโอ้ยยังเดียวมาเชื่อฟังไม่เห็นเชื่อฟังไม่เห็นเชื่อฟังไม่เห็นเนี่ยตีได้อะไรเนี่ยตีได้ไม่เห็นแต่ยังรู้ ตัวยาดูตัวเมสตัวนี้ตีได้สองเดือนตีได้ยังไงตีได้ชีดออกมาตีได้ยืดออกมาตีได้สั่งออกมาตัวนี้ไม่ได้เลยใช่ไหมเราเรียกกันตัวนั้นว่ากูตัวนั้นเด็กเราตีได้อาทิตย์ยังรู้กูตัวก้อนเนี่ยสั่งตีได้ไหมกูตัวสั่งได้ไหมโอ้ยเนาะกูตัวสั่งตีได้ไหมไอ้ที่นี่ก็ชีดอยู่ ทีเรียนไปเรียนเราต้องไปมองทีการชิมมีแบบคุณความมีความเนี่ยคุณตัวเราเด็กเนี่ยเราต้องเข้าใจคุณประมาณนี้จะพูดอะไรกันนะว่าคุณเรียนดีละอ๋อคุณเรียนดีมาแล้วคุณสั่งบุญอะไรสักคุณสั่งบุญอะไรสักที่ได้สั่งบุญอะไรเนาะที่ได้สั่งบุญคุณต้องยิ่งทำดีละอ๋อคุณเรียนดีมาแล้วคุณสั่งบุญอะไรเพราะฉะนั้นเราที่ได้สั่งบุญคุณเรียนดีมาแล้ว ตัวเราใช้ในการนั้นใช้ในการนี้ใช้ตัวมาตัวมาตัวมาใช้รู้ก็ร้านนี้อะไรอ้าวทุกเช้าใช้กูต้องซื้อดีความดีความก็ใช้อะไรเนาะไอ้ที่เราตีนั่นเนี่ยตัวมาที่ปีนี้ที่กูต้องปีนั่นเรียนมาที่ปีนี้ไม่เกิดที่กูต้องไม่เกิดเสียบอาเจียนยังดีอาเจียนยังเยอะเบาเมียต้องเสียงยังเยอะเบา ยาดองที่สุดแล้วเป็นยาบาลีปีละอามาบีเอียนยาเจโตยิ้มเมกินเชฟะอาเจียนเนี่ยเขาเรียกว่าไอ้เมกินเชฟะอาเจียนเนี่ยยาบาลูบอลเป็นยาเก่าแต่เราอาเจียนยาต่ออาเจียนนั่งส่งนาคาบาลีมีหิงราคาโชว์มีหิงโดนละมอเตอร์มีเขาเรียกว่าราคาโดนละมอเตอร์เนี่ยโชว์มีโยกิ้งยิ้งอะไรเนี่ยยาต่ออาเจียนเนี่ยนั่งส่งเนี่ยแต่ยังบอกว่าคุยเราอีกเราไม่ยังต่อ ยังต้องอาเจียนโม่มาเชื่อมันนี่เจียนจังหวะมาดูดีว่าเขาเรียกว่ายังต้องเจียนโม่ที่มันไม่มาเจียนจังหวะมาอาดูดีโยกิโก้ตั้งแต่มาถึงยังมาบ้านนี้ยังต้องอาเจียนเนี่ยแรงโซโดจังหวะมาเป็นอะไรเนาะยังต้องอาเจียนแรงโซดีกูว่าดูดีอะไรนะกูดูว่ากูสั่งมาตัวเจียมมาละยังต้องอาเจียนอีละมาดูดีนะ อีกแล้วมาเรียนยังไงก็มีนักที่ยังไม่เรียนมาที่ไม่ใช่เรียนเออเนาะอันนี้มันเนี่ยที่เราทำมาเรียนยังสุดาโยนันเนาะที่เราเรียนเราเช่นเช่นเช่นของมีอย่างที่แบบโลกเข้าใจนะโยนันเนี่ยเช่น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 เนี่ยเช่นเช่นเช่นโยนันเนี่ยเช่นเช่นเช่นก็สมัยนี้ก็ชอบก็เปลี่ยนยังเนี่ยเรื่องก็เปลี่ยนโยนันเนี่ยเรื่องก็เปลี่ยนโยนันเนี่ยเรื่องก็เปลี่ยนเอ้ยเราโยนยาเราเจ็บปวดแล้วก็นั่งยาเราเจ็บปวดแล้วก็โยนยาเราเจ็บปวดแล้วก็นั่งยาเราเจ็บปวดแล้วก็โยนยาเราเจ็บปวดแล้วก็นั่งยาเราเจ็บปวดแล้วก็โยนยาเราเจ็บปวดแล้วก็นั่งยาเราเจ็บปวดแล้วก็ยุ่งงานเลยเช่นเช่นเช่นก็
ဒီလိုတရားသိသိမွေမိုင်းစုတော်များဒီဝိညာဉ်ဤလိုပြုရာ